མར་ཁུའི་རྒྱ་མཚོ་ཡོངས་སུ་འཁྱིལ་བའི་དབུས། ཕུན་ཚོགས་འོད་སྟོང་འབར་བའི་སྒྲོན་མེ་འདི། མུན་པའི་བསྐལ་པ་མ་ལུས་སེལ་བྱས་ན། འགྲོ་རྣམས་སངས་རྒྱས་ས་ལ་འགོད་པར་ཤོག། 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 མཆོད་མེ་ཕུལ་ཅེས་པོ་ནི་དཀོན་མཆོག་གསུམ་མ་མར་མེའི་མཆོད་པ་ཕུལ་ཏེ་ནོག། མཆོད་མེ་ཕུལ་ཅེས་སི་ཕན་ཡོན་ནི་མུན་ནག་གི་ནང་སྒྲོན་མེ་སྤར་ར་ཅིག་མུན་པ་སེལ་ལ་ཙོགས་ལ། མཆོད་མེ་ཕུལ་ཏེ་རང་དང་གཞན་སེམས་ཅན་ཚང་མའི་སེམས་རྒྱུད་ལ་ཡོད་ཁན་ནི་མ་རིག་མུན་པའི་དྲི་མ་སེལ་ཏེ་ཤེས་རབ་རྒྱས་ཤེས་སི་ཕི་ཡ་ཨིན་ནོག། མཆོད་མེ་དཀོན་མཆོག་གསུམ་མ་མཆོད་པ་ཕུལ་ཏེ་ཨིན་པ་སང་། མཆོད་མེ་ཕུལ་དུས་མཆོད་ཀོང་ལགས་མོ་ཡོང་གོས། མཆོད་ཀོང་ཕི་ཅེས་སི་རས་གུན་ལགས་མོ་གཙང་མ་ཡོང་གོས། མཆོད་མེ་ལགས་མོ་དྲི་མ་མེད་ཁན་གཙང་མ་ཡོང་གོས་གསུངས་ཏེ་འདུག། མཆོད་མེ་ནི་རང་རང་ངི་འབྱོར་པ་ནང་བསྟུན་ཏེ་ཀ་ཟུག་མཆོད་ཀོང་ཞིག་གི་ནང་ཕུལ་ལ་མཛད་ནའང་ཆོག་གསུངས་ཏེ་འདུག། གལ་ཏེ་སྐྱོགས་ན་གསེར་དང་དངུལ་ལི་མཆོད་ཀོང་ནང་ཕུལ་ལ་མཛད་ན་བསོད་ནམས་མང་ང་བསགས་ཨིན་གསུངས་ཏེ་འདུག། ཏེ་མ་བྱུང་ན་ཟངས་ར་གན་ལི་ཀག་ཙེ་སོགས་ཀ་ཟུག་ཞིག་གི་ནང་ཕུལ་ལ་མཛད་ནའང་གཙོ་བོ་ནི་གཙང་མ་ནང་ལགས་མོ་ཡོང་གོས་ཤེས་པོ་མ་ཁག་ཅན་ཨིན་ནོག། ད་ཏེ་ནེ་མཆོད་མེ་མཆོད་པ་བོ་ཅི་ཡ་ཕུལ་ཏེ་ནོག་ཟེར་ན་མཆོད་མེ་མཆོད་པ་བོ་ད་མཆོད་མེ་བོ་འོད་ཅིག་ཨིན་ནོག། འོད་པོ་ཏེ་ནེ་མུན་དིག་སེལ་ཅེས་སི་ཕི་ཡ་ང་ཏང་འོད་སྤར་ར་ནོག། ཏེ་ཙོགས་ལ་ང་ཏང་རྒྱུད་ལ་ཡོད་ཁན་ནི་ཏེ་ནེ་མི་ཤེས་ཤེས་སི་རྨོངས་པ་མ་རིག་པ་ཟེར་ཁན་ཅིག་ཡོད་ཀྱག། ད་ཉོན་མོངས་པ་ཚང་མའི་ནང་ནེ་ཏེ་ནེ་ཐུ་ཤོས་ཅིག་མ་རིག་པ་ནོག། མ་རིག་པའི་མུན་པ་སེལ་ཏེ་ཤེས་རབ་དང་ལྡན་ཅེས་སི་ཕི་ཡ་ཏེ་ནེ་ང་ཏང་མཆོད་མེ་ཕུལ་ཏེ་ཡིན་ཀྱག། ད་མཆོད་ཀོང་པོ་ཏེ་ནེ་རང་རང་འབྱོར་པ་དང་བསྟུན་ཏེ་འོ་ད་ཏེ་ནེ་ཀག་ཙེ་ཡོད་ན་འགྲིག་གི་ཀྱག། རྡོའི་ཡོད་ན་འགྲིག་གི་ཀྱག། ཡ་ཟངས་སི་ཡོད་ན་འགྲིག་གི་ཀྱག། ར་གན་ནི་ཡོད་ན་འགྲིག་གི་ཀྱག། ཁྲོ་ལི་ད་ཅི་ཡོད་ནའང་ཏེ་ན་ཙོགས་ལ་དངུལ། ཏེ་ན་ཙོགས་ལ་གསེར། གསེར་ཀོང་དངུལ་ཀོང་ཟེར་ནེ་ཡོང་ང་ནོག། འོ་ད་ཏེ་བོ་རང་འབྱོར་པ་དང་བསྟུན་ཏེ་ནོག། ད་མཆོད་མེ་ཕུལ་ཟ་ནེ་འོ་ད་ང་ཏང་མཆོད་ཀོང་པོ་ཙོགས་པོ་ལྷོད་ན་མེད་ཁན་ལག་མོ་ཡོང་གོས་ཟེར་ཀྱག། ཏེ་མ་ཚད་པའི་ཏེ་ནེ་མཆོད་མེ་ཕུལ་ལི་སང་སྔན་ལ་ང་ཏང་མཆོད་ཀོང་གུན་ཏེ་ནེ་མ་ལག་མོ་ཅོས་ཏེ་ཏེ་ནེ་ཕུལ་གོས་ཤེས་པོ་ལྷོད་མེད་ཁག་ཅན་གྱུར་ར་ནོག། ཏེ་ནེ་མཆོད་མེ་སྣུམ་ནང་ཨི་ཟུག་སོང་པ་སང་ཏེ་ནེ་ཨི་བོ་ཏེ་ནེ་ཨི་ཙོགས་ལ་ཏེ་ནེ་མ་མང་པོ་རྒྱུན་རིང་མོ་ཆ་ན་ནག་པོ་ནང་ཏེ་ཟུག་ཆ་ནོག། ཏེ་འོན་ཏེ་ནེ་བར་བར་ལ་ང་ཏང་ལག་མོ་ཅོས་ཏེ་ཏེ་བོ་ཡ་ཅ་ཏེ་ཏེ་ནེ་ང་ཏང་ཅུ་ལིའི་ནང་སོགས་ཏེ་ཟུག་སྐྱུ་རིའི་ནང་སྐོལ་ཏེ་ལག་མོ་ཅོ་གོས་ཤེས་པོ་ཁག་ཅན་ཨིན་ཀྱག་ད། ཀ་བོ་ང་ཏང་ལྕགས་རིགས་སི་མཆོད་ཀོང་ཨིན་ན། འོ་ད་ཏེའང་ཏེ་ནེ་ཆེ་ཆུང་རང་ཀ་ཟུག་ཞིག་ཡོད་ན་འགྲིག་ག་ནོག། འོ་ད་གྲངས་མང་ཉུང་པ་རང་ཀ་ཟུག་ཅིག་ཡོད་ན་འགྲིག་ག་ནོག། ཏེ་ཡ་ཅང་ཚད་ཅིག་གསུངས་ཏེ་མེད་ཀྱག་ལེ། བརྒྱ་མཆོད་ཕུལ་ན་འགྲིག་ག་ནོག། སྟོང་མཆོད་ཕུལ་ལ་ནོག། ཁྲི་མཆོད་ཟེར་ཏེ་ཕུལ་ཅེས་ཡོང་ང་ནོག། འབུམ་མཆོད་ཟེར་ཕུལ་ཅེས་ཡོང་ང་ནོག། ཏེ་མེན་པ་ཏེ་ནེ་རང་རང་གཉིས་གཉིས་གསུམ་གསུམ་ལྔ་ལྔ་བཅུ་བདུན་ཙམ་སྐྱོགས་ཁན་ཕུལ་ན་འགྲིག་ག་ནོག། ཏེ་ནེ་ཏེའང་ད་མཆོད་མེ་ཕུལ་ལ་ལ་ད་མཐུན་རྐྱེན་གསུམ་ཡོང་གོས་ས་ནོག། གཅིག་པོ་གདོང་རས་པོ་ཡོང་གོས། ཏེ་བོ་མ་ལག་མོ་ཡོང་གོས་ས་ནོག། གཉིས་པ་མཆོད་མེ་ཕུལ་ཅེས་སི་རྒྱུ་ཙོགས་པོ་ཏེ་ནེ་སྣུམ་ཨིན་ནོག་ལེ། འོ་ད་སྣུམ་པོ་ཚོད་ན་མེད་ཁན་ལག་མོ་ཡོང་གོས་ས་ནོག། ཏེ་ནེ་སྣོད་ཆས་སྣོད་པོ་ཁོ་རང་མཆོད་ཀོང་པོ་ལག་མོ་ཡོང་གོས་ས་ནོག། ད་ཏེ་ནེ་གཙོ་བོ་ཚང་མའི་སང་པོ་ཏེ་ནེ་ཀུན་སློང་རྒྱལ་ལ་ཡོང་གོས་ཤེས་པོ་ཚོད་མེད་ཨིན་ནོག། ད་ཏེ་ལ་སེར་སྣ་གཡོ་སྒྱུ་ལ་སོགས་པ་འགྲན་སེམས་ད་ཏེ་ཟུག་མ་ནེ་མེད་ཁན་ལག་མོ་ཡོང་གོས་ཤེས་པོ་ཁག་ཅན་གྱུར་ཡོད་ཀྱག། ད་ཨི་མཆོད་མེ་ཨི་ཟུག་ཕུལ་ཅེས་སི་ཨི་ཟུག་པི་ན་མ་ནེ་ཁོ་རང་གདོང་རས་བཀྲམ་ཅེས་པོ་ཁོ་རང་ཀ་ཏེ་ནེ་ཁྱད་ཆོས་ཆེན་མོ་ཡོད་ཀྱག། ད་གདོང་རས་པོ་བཀྲམ་ཟ་ནེ་ཡང་ཏེ་ནེ་ང་ཏང་དཔེར་ན་ཨི་བོ་མ་ཆུང་ངུན་ཨིན་ནོག་ལེ། ད་ཨི་བོ་ལ་ཨི་དང་སྤེས་པའི་ཚད་དེ་ཏེ་ནེ་ང་ཏང་གདོང་རས་བཀྲམ་ཅེས་པོ་ཤེས་དགོས་པ་ནི། ད་ཨི་བོ་ཆེ་རིག་ཨིན་ནོག། ཨི་བོ་ཨི་ནང་སྤེས་པའི་ཏེ་ནེ་ཆེ་ཆུང་ནང་ཕྲ་རོམ་ཀ་ཟུག་ཅིག་དགོས་ཟེར། འོ་ད་ཏེ་བོ་ཤེས་དགོས་ཤེས་པོ་ཚོད་མེད་ཁག་ཅན་ཡིན་ཀྱག། ཏེ་མེ་ནེ་མཆོད་ཀོང་པོ་ཆུང་ངུན་ཅིག་ག་མ་ནེ་གདོང་རས་རོམ་པོ་ཅིག་བྲིམས་ཏེ་ཡོད་ན་ཏེ་ནེ་ཏེ་བོ་ཅབ་མཆོད་མེ་སྤར་ར་ཅིག་ནང་ཏེ་ཀ་ཏེ་ནེ་མཆོད་མེ་མེན་ཏོག་ཙོགས་ཤིག་ཆགས་ཏེ་ནང་མཆོད་མེ་ནལ་ཆེས་ནང་ཏེ་ཟུག་མ་ཚད་པའང་ཏེ་ནེ་དུད་པ་ཡོངས་ཏེ་ཏེ་ནེ་ང་ཏང་འོ་ད་སྐུ་གསུང་ཐུགས་སྐུ་ཐང་ལ་སོགས་པ་ད་རྟེན་ཡོད་ན་ཏེ་ཚང་མ་ནོང་ཤེས་སི་རྒྱུ་ཡ་ཆ་རུ་བ། ཏེ་ཙོགས་ཤིག་གི་ཁོའི་ཕྲ་རོམ་ཏེ་ཚང་མ་ཤེས་དགོས་ཤེས་པོ་ཁག་ཅན་ཡིན་ཀྱག། ད་ཏེའང་ཏེ་ནེ་མཆོད་ཀོང་ང་ཏང་ཨི་ཟུག་གདོང་རས་བྲིམ་ཟ་ནེ་ཕྲ་རོམ་ག་ཟུག་ཅིག་ཡོད་ན་ད་བྲིམ་ཆོག་པ་ལེ། ཏེ་བའང་ཏེ་ནེ་གདོང་རས་པའང་ཚོད་མེད་ལག་མོ་གཙང་མ་ཡོང་དགོས་ཟེར་ཀྱག། ནག་པོ་ཏེ་ནེ་ཏེ་ཟུག་ཤེས་མེན་པ་བོར་ཟ་ནེའང་ཏེ་ནེ་ཡོ་མ་ནེ་དྲི་མ་ལ་སོགས་པ་དུད་པ་ཆ་མ་བཅུག་པ་ཐལ་ཚུབ་ཆ་མ་བཅུག་པ་ལག་མོ་བཅོས་ཏེ་བོར་དགོས་ས་ནོག། ཏེ་ནེ་ཏེའང་བྲིམ་ཟ་ནེ་ཏེ་ནེ་བདེ་མོ་བཅོས་ཏེ་བྲིམ་དགོས་ཟེར་ཀྱག། ཨི་ཟུག་བྱ་ཏེ་ནང་ཏེ་ནེ་ང་ཏང་ཨི་ཟུག་བྲིམ་ཆོག་པ་ལེ། བྲིམ་ཟ་ནེའང་ཏེ་ནེ་ང་ཏང་བཅོས་ན་ཨི་ཀ་ནེ་བཅོས་པ་སང་ད་ཆེན་མོ་ཡིན་ན་དུམ་བུ་གཉིས་བཅོས་ཏེ་བྲིམ་དགོས་པ་ལེ། ཨི་མཐེབ་ཆུང་མ་ཨི་ཀ་ཨི་ཟུག་ནན་ཏེ་ནང་ཨི་བོ་ནང་ང་ཨི་ཟུག་བྲིམ་དགོས་ས་ནོག། ཨི་བོ་ཅབ་བྲིམ་ཚར་ཏེ་ནང་ཏེ་ནེ་ཨི་བོ་ཨི་ཀ་ཀན་ཏེ་ནང་ཏེ་ནེ་ཨི་ངོས་པོ་ཕྱི་སོང་སྟེ་ནོག། ཏེ་གཉིས་ཀ་བཅུད་སོང་སྟེ་ནོག་པ་ད་དོན་དག་པོ་ལེ། ཨི་ཟུག་པོའི་བྲིམས་ཏེ་ན་ཏེ་ནེ་གཉིས་ཀ་ཧྲེལ་པ་སང་ཨི་ཟུག་པོའི་ཆ་ཆོག་པ་ལེ། སོང་པ་སང་ཏེ་ནེ་ཁོའི་གདོང་རས་སི་དབྱིབས་བཟོ་ཙོགས་སུ་ཆགས་ཏེ་ནོག་ལེ། ཨི་གདོང་རས་པོ་དུམ་བུ་གསུམ་མ་བཏང་དགོས་ས་ནོག། ཀ་བོ་མཆོད་ཀོང་ཡ་ན་བཙུགས་ཅེས་སི་དབྱིབས་ན་ཏེ་བོ་རྩ་བ་ཟེར་ནོག། དབྱིབས་རྩ་བ་འཇུག་པ། རྩ་བ་བོ་བརྟན་པོ་ཧྲན་ཏེག་ཡོང་དགོས་ཟེར་ཀྱག། ད་ཚུལ་ཁྲིམས་པོ་བརྟན་པོ་ཡོང་ཅེས་སི་བྱིན་རླབས་འཇུག་ཅེས་སི་ཁྱད་དེ་ནོག། ཏེ་ནེ་དཀྱིལ་པོ་ཏེ་ནེ་ལག་པ་ཏིང་ངེ་འཛིན་གྱི་མཚོན་དོན་ཡིན་ཀྱག། ཏིང་ངེ་འཛིན་གྱི་མཚོན་དོན་སོང་པ་སང་ཏེ་ནེ་ཨི་བོ་འབུར་བཅོས་ཁན་ཅིག་ལྷོད་ལྷོད་ཅིག་ཡོང་དགོས་ཟེར་ཀྱག། ཏིང་ངེ་འཛིན་ཡོང་བ་ལ་ཏེ་ནེ་སེམས་པ་ལྷོད་བཅོས་ཁན་ཅིག་ཚ་ག་ཚི་གེ་མེད་ཁན་ཅིག་ཧི་ལིང་ཧ་ལང་མེད་ཁན་ཅིག་དགོས་ས་ནོག། སེམས་རྒྱ་ཕབ་སྟེ་ལྷོད་བཅོས་ཁན་ཅིག། འོ་ད་ཏེ་བོའི་མཚོན་དོན་ལ་ཡིན་ཀྱག། སེམས་པ་ལྷོད་ལྷོད་མེད་ན་ཏེ་ནེ་ཏིང་ངེ་འཛིན་ཡོང་བ་མ་ནོག། ཏེ་ནེ་མགོ་མ་ནེ་པད་ཕྲ་མོ་ཀ་རྩེ་རྣོན་པོ་མ་ནེ་ཙེབ་ཙེབ་ཡོང་དགོས་ཟེར་ཀྱག། ཏེ་བོ་ཅི་ཡིན་ཟེར་ན་ཤེས་རབ་ལེ། ཆོས་ཉམས་ལེན་ཅོ་ཅེས་ལ་ཏེ་ཤེས་རབ་པོ་ཚོད་མེད་ཁག་ཅན་གྱུར་ར་ནོག། ཤེས་རབ་པོ་ཏེ་ནེ་རྣོན་པོ་ཡོང་དགོས་ཤེས། རིག་པ་ཟེར་ནོག། ཤེས་རབ་ཟེར་ན་ནི་རིག་པ་རྣོན་པོ་ཡོང་དགོས་ཤེས། ཆོས་ཐམས་ཅད་ཀྱི་གནས་ལུགས་ཇི་མ་ཇི་བཞིན་དུ་ཤེས་ཐུབ་ཅེས་སི་ཕིའ་ཤེས་རབ་རྣོན་པོ་ཁག་ཅན་གྱུར་རེ་ཀྱག། འོ་ད་ཏེ་ཟུག་སོང་པ་སང་ཁོ་རང་གདོང་རས་གཅིག་པོའི་ཀ་ཏེ་ནེ་ཁྱད་ཆོས་གསུམ་རག་ལེ། ལག་པ་ཚུལ་ཁྲིམས་ཀྱི་བསླབ་པ། ལག་པ་ཏིང་ངེ་འཛིན་གྱི་བསླབ་པ་དང་ལག་པ་ཤེས་རབ་ཀྱི་བསླབ་པ། བསླབ་པ་གསུམ་མཚོན་ནས་བརྗོད་ནོག། ད་ཅི་ཡ་ཟེར་ན་མཆོད་མེ་ཕུལ་ཏེ་ཏེ་བོ་ཏེ་ནེ་ང་ཏང་རྒྱུད་ལ་ཡོད་ཁན་ནི་མ་རིག་པའི་མུན་པ་སེལ་ཏེ་ཏེ་ནེ་ང་ཏང་ཤེས་རབ་རྒྱས་ཏེ་བསླབ་པ་གསུམ་མ་ཉམས་ལེན་ཅོ་ཅེས་ཡོང་ཅེས་སི་ཕིའ་ཏེ་ནེ་དམིགས་པ་ཅོ་དགོས་པ་ནི་འོ་ད་ཏེ་བོ་ཡིན་ཀྱག། ཏེ་ནེ་ཏེ་བོ་བཙུགས་ཟ་ནེའང་ཏེ་ནེ་ང་ཏང་ཨི་ཀ་མ་ནེ་དྲང་པོ་ཅོས་ཏེ་བཙུགས་དགོས་ས་ནོག་ཉ། ཡན་ཏ་ཡོན་ཏེ་ཅོས་ཤིག་ཏེ་ཟུག་ཤིག་མ་ནེ་མ་ཡིན་པ་ལ་པ་ཁོ་རང་དྲང་པོ་ཅོས་ཏེ་ཏེ་ནེ་མ་ནེ་རྩ་བ་བརྟན་པོ་ཡིན་ན་ཧྲན་ཏེ་ཁ་བཅུག་སྟེ་འོ་ད་ཏེ་ཟུག་བཙུགས་ཅེས་སི་ཁྱད་ཡོད་ཀྱག། བརྟན་པོ་ཅོས་ཏེ་ཏེ་ནེ་མ་ནེ་ཡོན་ཏེ་སོང་སྟེ་ན་ཨི་ཟུག་གི་ལག་པས་སྲངས་ཏེ་དྲང་པོ་ཅོ་དགོས་ས་ནོག། འོ་ད་དྲང་པོ་ཅོ་ཚར་པའི་སྟིང་པོ་ནེ་ཏེ་ནེ་ད་ཏེ་ནེ་ང་ཏང་མཆོད་མེ་ལྟེམ་ཅོ་བ་ལེ། ལྟེམ་ཅེས་སི་ཏེ་ནེ་མཆོད་མེ་བང་འོ་ད་ལག་མོ། ད་ཁོ་དང་དེ་རིང་ང་ཏང་ལག་མོ་ཅོས་ཁན་ནི་མཆོད་མེ་ཏེ་ཟུག་ཐོབ་པའི་ནི་ནོག་བ་ལེ། ཏེ་མེན་ན་ཏེ་ནེ་སྔན་མ་འོ་ནེ་ལུགས་ཅོ་ན་ཏེ་ནེ་མ་མང་པོ་ཞིག་གི་མར་ཁག་ལ་ལ་སོགས་པ་ཏེ་ཟུག་ཞུས་ཏེ་ཅོ་རུག་བ་ལེ། ཏེ་བོ་ཙག་ཏག་རྒྱལ་ལ་ཆོད་དེ་ཏེ་ལག་མོ་ཅོས་ཏེ་དྭངས་སིང་ཕེས་ཏེ་མེ་ནེ་ཞུ་དགོས་ས་མེ་ནོག། ཏེ་མེ་ནེ་ཏེ་ན་དར་ཆ་ནང་ཏེ་ཟུག་འདྲེས་ཁན་ཡོད་ན་ཙག་ཏག་རྒྱལ་ལ་མ་ཆོད་ཁན་ཡིན་ན་ཏེ་ནེ་མཆོད་མེ་ཕུལ་ཟ་ནེ་ཙ་རག་ཙ་རག་ཟེར་ཏེ་ཏེ་ནེ་མ་ནེ་ཏེ་ཟུག་རྒྱལ་ལ་ཆ་མི་རུག་བ་ལེ། ད་ཏེ་ན་སྟིང་མོ་ནེ་ཏེ་ནེ་མཆོད་མེ་ལྟེམས་ཏེ་ནང་ད་མ་ནེ་མ་རིག་རིག་ཅིག་ལྟེམ་དགོས་ས་མེད་ཀྱག། ཏེ་ཡང་ཡོན་ཆབ་ཞུ་བ་ཙོགས་ལ་ང་ཏང་ནས་གང་ཙམ་ཞིག་མ་གང་ཙམ་ཞིག་བོར་དགོས་ས་མེད་ཀྱག། ཡང་མ་ནེ་ཕེད་ཅིག་ཙོགས་ཁོ་ཏེ་ཟུག་ཡང་འགྲིག་ག་མེད་ཀྱག། འོ་ད་ཏེ་ཟུག་གི་མཆོད་མེ་ལྟེམས་པའི་སྟིང་མོ་ནེ་ཏེ་ནེ་མཆོད་མེ་སྤར་ཏེ་ནང་ཡང་ཨོཾ་ཨཱཿཧཱུྃ་ད་རེ་སེ་ཙོགས་ལ་འབྲུ་གསུམ་གྱི་བྱིན་གྱིས་བརླབ་དགོས་ཟེར་ཀ་ཀ་ཟུག་ང་ཏང་ཡོན་ཆབ་ཀུན་ཞུ་ཟ་ནེ། ཏེ་མེན་པ་ཡང་ཏེ་ནེ་མར་མེ་སྨོན་ལམ་མ་ནེ་མང་པོ་སྐྱོར་ཅེས་ཡོད་དེ་ནོག། དཔེ་བྱས་ན་མ་ནེ་བསྡུས་བསྡུས་ཡོད་ཀ་ཁ་ཅིག་རྒྱས་པ་ཡོད་ཀ་མགོན་པོ་ཀླུ་སྒྲུབ་པའི་མཛད་ཁན་ད་ཏེ་ན་ཙོགས་ལ་རིས་སུ་མ་ཆད་པའི་བླ་མ་སྐྱེས་ཆེན་དམ་པ་འོ་ནེ་མཛད་ཁན་ནི་མར་མེ་སྨོན་ལམ་ཟེར་ནོག། ད་ཏེ་ཟུག་མ་ནེ་མང་པོ་ཡོད་དེ་ནོག། ཏེ་ནེ་ཡོངས་གྲགས་ཅིག་ཅིག་ང་ཏང་མ་ནེ་བསྡུས་པ་ཞིག་ཁོ་ཤོ་ལོ་ཀ་གཅིག་པ་ཞིག་ཡོད་ཀ་ཏེ་ཟུག་ཞིག་དོན་ཤེས་ཏེ་བྱོན་ན་ཏེ་བོ་ན་མཉམ་པོ་བསམ་པ་བཏང་ཤེས་ན་ཚོད་ན་མེད་ཀ་རྩ་ཆེན་མོ་ཡིན་ནོག། དཔེ་བྱས་ན་མར་ཁུའི་རྒྱ་མཚོ་ཡོངས་སུ་འཁྱིལ་བའི་དབུས། ཕུན་ཚོགས་འོད་སྟོང་ལྡན་པའི་མར་མེ་འདི། མུན་པའི་བསྐལ་པ་མ་ལུས་བསལ་བྱས་ན། འགྲོ་རྣམས་སངས་རྒྱས་ས་ལ་བཀོད་པར་ཤོག། ངའི་ཡི་མཆོད་མེ་ཕུལ་ཁན་པའི་མ་རིག་པའི་མུན་པ་སེལ་ཏེ་ཏེ་ནེ་ཤེས་རབ་ཀྱི་བློ་གྲོས་རྒྱས་ཏེ་མ་གྱུར་གྱི་འགྲོ་བ་རིགས་དྲུག་སེམས་ཅན་ཐམས་ཅད་སངས་རྒྱས་ཀྱི་ས་བཀོད་ཅེས་སི་རྒྱུ་ཡ་ཆ་ཤིག་བསམ་སྟེ་དམིགས་པ་བཅོས་ཏེ་ཕུལ་པ་སང་ཡི་བོ་ཚོད་ན་མེད་ཀ་ནི་མཆོད་པ་རྒྱ་ཆེན་མོ་ཞིག་གྱུར་ཏེ་ནོག། འོ་ད་ཏེ་ཟུག་གི་ཏེ་ནེ་མཆོད་མེ་ཕུལ་དགོས་ཟེར། མར་ཁུའི་རྒྱ་མཚོ་ཡོངས་སུ་འཁྱིལ་བའི་དབུས། ཕུན་ཚོགས་ ཡར་ལ་མཆོད་མེ་ཕུལ་ཟ་ནེ་མཆོད་མེ་ཀ་པད་མ་ལབ་ཙེ་མེ་ལྕེབ་རང་བོ་སོགས་འབུ་ཙིག་མ་མང་པོ་ཞིག་ཤི་ནོག། ཏེ་གུན་ཤི་མི་ཅུག་ཅེས་སི་ཕི་ཡ་མཆོད་མེ་སྤར་ཏེ་སྟིང་ནེ་ཤེལ་རིགས་སལ་ཏེ་འབུ་ཙིག་མི་ཤི་ཅེས་ཛད་གོས། གལ་ཏེ་ཏེ་ཟུག་ཛད་མ་ཐུབ་ན་མཆོད་མེ་སྔ་ཏོག་མ་གཏོགས་ཕི་ཏོག་མ་ཕུལ་མོལ་ཏེ་གསུངས་ཏེ་དུག། ད་ཏེ་མཆོད་མེ་ཕུལ་ཅེས་སི་དུས་ཚོད་ནང་ཏེ་ཚང་མ་ཧ་གོ་གོས་སེད་ཀག་ལེ། ད་ཡར་ཙོགས་གུན་ན་ང་ཏང་མཆོད་མེ་ཨིན་ན་ཟུག་གི་ཁོ་རང་ཕུལ་ཟ་ནེ་ཏེ་ཀ་ཏེ་ནེ་མེ་ལྕེབ་ལ་སོགས་པ་ཏེ་ཟུག་རང་བོ་ཏེ་ཟུག་མང་པོ་ཞིག་ཡོངས་ཏེ་ཏེ་ནེ་མཆོད་མེ་ནང་ཤི་རུ་བ་ཏེ་བོ་ནེ་ཏེ་ཟུག་ཞིག་ཏེ་ནེ་གཞན་སེམས་ཅན་ནི་སྲོག་ནན་ཅེས་ཤིག་ཙོགས་ཤིག་ག་ཏེ་མཆོད་པ་བོ་གྱུར་ན་ཏེ་ནེ་ཏེ་བོ་མ་འགྲིག་ག་ཨན་ཀ། ཏེ་ཙོགས་སི་ཏེ་ནེ་མཆོད་མེ་ཡོན་འོ་ད་ཡོད་ན་ཡ་ཤེལ་གྱི་ཁེབས་ལ་སོགས་པ་ཏེ་ཟུག་ཅོས་ཏེ་ཕུལ་ན། ཏེ་ན་ཏེ་ནེ་འབུ་ཙིག་རང་བོ་ཏེ་ཟུག་མི་ཤི་ཅེས་སི་ཁྱད་ཡོད་ཀག། ཏེ་ཟུག་ཤིག་ཕུལ་གོས། ཏེ་མིན་པ་ཏེ་ནེ་དང་དེ་རིང་ཡང་ང་ཏང་ཁོ་གློག་ཡོད་དེ་ནོག་ལོག་གི་མཆོད་མེ་ཕུལ་ན་གློག་མཆོད་ཟེར་ཏེ་ཏེ་ནེ་ཏེ་ཡང་ཏེ་ནེ་མཆོད་མེ་ཕུལ་ཁན་དང་ཙོགས་ཟེར་ཀག་ལེ། འོད་གསལ་བ་དང་ཁམས་དྭངས་བ་དང་ཏེ་ཟུག་ཡོད་པ་སང་དམིགས་པ་ཏེ་ན་ཅོ་ན་ངའི་རྒྱུད་ལ་ཡོད་ཁན་ནི་མི་ཤེས་སི་མ་རིག་པའི་རྨོངས་པ་ཐམས་ཅད་སེལ་ཏེ་ཏེ་ནེ་ཤེས་རབ་ཀྱི་འོད་དང་ལྡན་ཏེ་ཏེ་ནེ་དགེ་སྡིག་སྤང་བླང་གི་ཉམས་ལེན་ཅོ་ཅེས་ལ་པ་ཤེས་རབ་གསལ་བ་ཞིག་ཐོབ་ཤིག་བསམ་སྟེ་མཆོད་མེ་ཕུལ་ལེ་ན་འོ་ད་ཏེ་གློག་མཆོད་ནང་ཏེ་འོ་ནེ་ཡང་འགྲིག་ཡོད་ཀག། ད་ཏེ་ཡང་ཏེ་ནེ་མང་པོ་ཞིག་གི་ང་ཏང་དགོན་པ་ཁག་ཏེ་ཟུག་ག་ཆ་ཟ་ནེ་འདུ་ཁང་ངོ་ནེ་ན་ཏེ་ནེ་ཆ་ཟ་ནེ་མཆོད་ཀོང་ལ་སོགས་པ་ཏེ་ཟུག་གྲ་སྒྲིག་མེད་ཟ་ནེ་ཁ་ཅིག་ལ་ལ་བའི་ཁྱད་ཅོས་ཏེ་ན་ཨ་ནེ་ཀ་མཆོད་མེ་ཕུལ་ཏེ་ཡོད་ཀ་ནོ་ནི་ཀ་ལྟེམ་སལ་དུག་ག་ལེ། ཏེ་ལྟེམ་ཚུལ་བང་ཤེས་གོས་སེད་ཀག་ཡང་ད་ཁོ་ལྟེམ་ན་སྡིག་ཅེས་དུག་ག། མཆོད་མེ་མི་ན་ལོག་ག་འོད་གསལ་པོ་འབར་ཅེས་སི་དུག་ག། འོ་ད་ཏེ་ཟུག་ཞིག་ཚད་ཤེས་ཏེ་ལྟེམ་གོས་ཤེས་པོ་ཁག་ཅན་ཨིན་ཀག། ཏེ་མེན་ནི་ལྟེམ་ཅན་དང་ཟེར་ཏེ་ནང་མུན་ལ་ལྟེམས་ཏེ་ནང་ཏེ་ནེ་མཆོད་མེ་འོད་གསལ་ཨིན་འབར་ཨིན་ཡོད་ཁན་བོ་ཏེ་ནེ་ནལ་ཆ་ན་ཏེ་ནེ་ཏེ་བོ་མ་འགྲིག་ག་ནོག།